ཚང་མ་ལ་ཏེ་ནེ་ང་རྒྱུད་ཚོད་བློ་བཟང་བསྟན་འཛིན། ཏེ་ནེ་ཉེ་ཞ་ཏེ་ཀ་ཡང་སྐྱར་ཕེབས་པའང་མ་ཐུགས་རྗེ་ཆེ་ཞུ་ཡིན། ཏེ་ནེ་མདང་རྗེ་བཙུན་སྒྲོལ་མའི་བརྙན་ཐུང་པོ་ལ་ཏེ་ནེ་ཉེ་ཞ་མ་རྒྱབ་སྐྱོར་ཆེན་མོ་མཛད། ཏེ་ལ་ཡང་སྐྱར་ཏེ་ནེ་ཐུགས་རྗེ་ཆེ་ཞུ་ཡིན། ཏེ་ནེ་དེ་རིང་ཏེ་ནེ་ང་ཏེ་ནེ་སྐུ་མདོག་དཀར་པོ་ཞལ་གཅིག་ཕྱག་བཞི་པ་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ཁོང་གི་སྐོར་ལ་ཏེ་ནེ་ཉུང་ཅིག་ཞུ་ཡིན། ཏེ་ནེ་ང་དང་ནང་པ་སངས་རྒྱས་པ་ཐེག་པ་ཆེན་པོ་པ་ཡིན་པ་སང་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་རྣམ་ཐར་ཉུང་ཅིག་ཤེས་དགོས་ཤེས་མ་ཁག་ཅན་ཨིན་ནོག། ཏེ་ནེ་ང་དང་ནམ་ཨིན་ནའང་ཏེ་ནེ་མ་ཎི་ཞིག་བཏོན་ན་ནོག། ང་དང་ཉི་མ་གཅིག་གི་ཏེ་ནེ་མི་ཚེ་ནང་ཁུལ་ལ་ཏེ་ནེ་འཕགས་པ་སྤྱན་རས་གཟིགས་ལ་གསོལ་བ་བཏབ་ཅེས་ང་དང་ཉི་མ་གཅིག་གི་ང་དང་ཕྲུ་གུ་ནེ་ཚུགས་པའི་ཏེ་ནེ་ཨ་པི་ལེ་མེ་མེ་ལེ་ཚུགས་པ་ཚང་མ་ཏེ་ནེ་མ་ཎི་བཏོན་ན་ནོག། ཏེ་ནེ་བོད་ཟླ་དང་པོ་ནེ་བཞི་པ་གུན་ལ་ཏེ་ནེ་སྨྱུང་གནས་དང་སྨྱུང་གནས་ལ་འདུག་ག་ནོག། ཏེ་ཚང་མ་ཏེ་ནེ་འཕགས་པ་སྤྱན་རས་གཟིགས་དང་མ་འབྲེལ་བ་ཆེན་མོ་ཡོད་དེ་ནོག། ཏེ་ནེ་ཏེ་ཕི་ཡ་ཏེ་ནེ་ཉེ་ཞ་ཚང་མས་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་བརྙན་ཐུང་པོ་ཏེ་ནེ་མགོ་ནེ་མཇུག་ཚུགས་པ་ཏེ་ནེ་ཚང་མ་ལྟ་མཛད། ཡ་ཇུ་ལེ། བཀག་མ་དགོས་པའི་ཐོག་ནེ་ཏེ་ནེ་ཊའིམ་མགོ་ལ་མ་བཏང་པའི་ཐོག་ནེ་ཏེ་ནེ་ཁ་ཏང་ང་ཁོ་རང་ཕ་ཏ་ཕ་ཏ་ཟེར་ན་པར་མགྱོགས་པ་ཏེ་ནེ་མགྱོགས་པ་རིགས་ཞུ་ཅེས་སི་ཏེ་ནེ་གོ་ཤེས་བརྩོན་འགྲུས་ཅོ་ཡིན། ཏེ་ནེ་དེ་ཞག་ཏེ་ནེ་ཡང་མཛའ་བོ་རིགས་ཏེ་ནེ་ང་ལ་ཏེ་ནེ་ཉེ་རང་ལ་ཏེ་ནེ་བརྙན་ཐུང་པོ་ཏེ་ནེ་རིང་པོ་རིགས་སོང་སུག་ཟེར་ཟེར་ང་ཏེ་བོ་ལོ་ཏེ་ནེ་ཙམ་ཞིག་ཏེ་ནེ་ང་ཐུང་ངུན་ཅིག་ཅོ་ཅེས་སི་ཏེ་ནེ་བརྩོན་འགྲུས་ཅོ་ཡིན། ཏེ་ནེ་ད་མགོ་མ་ཏེ་ནེ་འཕགས་པ་སྤྱན་རས་གཟིགས་ཟེར་མཁན་པོ་ཏེ་ནེ་སངས་རྒྱས་བཅོམ་ལྡན་འདས་ཀྱི་ཏེ་ནེ་ཐུགས་ཀྱི་སྲས་བརྒྱད་དེ་ནང་ནེ་གཅིག་ཨིན་ནོག། ཏེ་ནེ་ཐུགས་ཀྱི་སྲས་བརྒྱད་བྱང་སེམས་ཉེ་བའི་སྲས་ཆེན་བརྒྱད་ཟེར་ར་ནོག། ཏེ་ནེ་བྱང་སེམས་ཉེ་བའི་སྲས་ཆེན་བརྒྱད་ཟེར་མཁན་པོ་ཏེ་ནེ་བསྐལ་པ་མང་པོའི་སྔ་རོལ་ལ་ཏེ་ནེ་སངས་རྒྱས་ཀྱི་གོ་འཕང་ཐོབ་སའི་སྟིང་ནེ་དང་ཏེ་ནེ་དག་སང་ཏེ་ནེ་འཛམ་བུ་གླིང་ནང་ཁུལ་ལ་ཏེ་ནེ་སེམས་ཅན་མཐའ་ཡས་པ་མང་པོ་འཁོར་བ་ལས་ཐར་བར་བྱེད་པ་དང་སངས་རྒྱས་ཀྱི་གོ་འཕང་ཐོབ་པར་བྱེད་པའི་ཆེད་དུ་ལ་ཏེ་ནེ་མཛད་པ་འཕྲིན་ལས་སྐྱོང་བཞུགས་མཁན་ནི་ཏེ་ནེ་སངས་རྒྱས་ཨིན་ནོག། ད་ཏེ་ནེ་འཕགས་པ་སྤྱན་རས་གཟིགས་ད་ཁོང་གི་ལོ་རྒྱུས་པོ་ད་ཨུ་ཚུགས་ཅོ་ན་ཏེ་ནེ་ད་གནའ་སྔ་མོ་ཏེ་ནེ་བསྐལ་པ་མང་པོའི་སྔ་རོལ་ན་ཏེ་ནེ་སངས་རྒྱས་ཤིག་བཞུགས་ཏེ་ཡོད་ཀྱག། སངས་རྒྱས་ཀྱི་མཚན་པོ་ལ་སངས་རྒྱས་རིན་ཆེན་གཙུག་ཏོར་ཟེར། ཁོང་བཞུགས་པའི་དུས་ལ་ཏེ་ནེ་ཏེ་ཀ་ཏེ་ནེ་རྒྱལ་པོ་ཅིག་ཡོད་ཀྱག། རྒྱལ་པོ་དཔལ་ཆོས་སེམས་ཅན། ཏེ་ནེ་རྒྱལ་པོ་དཔལ་ཏེ་ནེ་ཆོས་ལ་དད་པ་ཆེན་པོ་ཅན། ཁོང་གི་མཚན་ལ་ཞུ་ན་ཏེ་ནེ་ཁོང་གི་མཚན་ལ་རྒྱལ་པོ་ཨ་ནི་མིན་ཟེར་དང་། རྒྱལ་པོ་ཨ་ནི་མིན་ཟེར་ཧ་ལ་ལེ། ཏེ་ནེ་རྒྱལ་པོ་ཨ་ནི་མིན་ཟེར་མཁན་ཞིག་བཞུགས་ཏེ་ཡོད་ཀྱག། ཏེ་རྒྱལ་པོ་པ་ཏེ་ནེ་ད་ཆོས་པ་དང་ཏེ་ནེ་པ་ཆོས་ལ་ཏེ་ནེ་དད་པ་ཆེན་པོ་དང་རྩེ་གཅིག་པའི་ཏེ་ནེ་དཀོན་མཆོག་གསུམ་ལ་སྐྱབས་གནས་ཡང་དག་ཏུ་ཁས་ལེན་པའི་མ་ནེ་རྒྱལ་པོ་ཅིག་ཨིན་ནོག། ཏེ་ནེ་ཁོང་ལ་ཏེ་ནེ་རྒྱལ་སྲས་ཏེ་ནེ་ཁོང་ལ་རྒྱལ་པོ་ཁོང་ལ་ཏེ་ནེ་ཕྲུ་གུའི་བུ་ཚ་ཡོད་ཀྱག། རྒྱལ་པོའི་མཚན་པོ་ལ་རྒྱལ་པོའི་སྲས་རྒྱལ་པོའི་བུ་ཚའི་མཚན་པོ་ལ་ཟེར་ན། རྒྱལ་སྲས་ཏེ་ནེ་ཨ་ནི་མི་ཤ། ཧ་ལ་ལེ། རྒྱལ་པོ་ཨ་ནི་རྒྱལ་སྲས་ཨ་ནི་མི་ཤ། ཁོང་ངི་ཏེ་ནེ་རྒྱལ་སྲས་ཏེ་ནེ་སུ་ཨིན་ནོག་ཟེར་ན་ཏེ་ནེ་འཕགས་པ་སྤྱན་རས་གཟིགས་ནམ་ཁོང་སངས་མ་རྒྱས་པའི་སྔ་རོལ་ན་མ་རྒྱས་པའི་སྔ་རོལ་ན་ཁོང་གི་མཚན་པོ་ལ་རྒྱལ་པོ་རྒྱལ་སྲས་ཨ་ནི་མི་ཤ་ཟེར་ར་ནོག། ཏེ་ནེ་རྒྱལ་པོ་ཏེ་ནེ་པ་ཏེ་ནེ་ཆོས་སེམས་ཅན་ཨིན་པ་མ་ཟད་ཏེ་ནེ་ཁོང་ཏེ་ནེ་སངས་རྒྱས་ཏེ་ནེ་རིན་ཆེན་གཙུག་ཏོར་བཞུགས་པའི་སྐབས་ལ་ཏེ་ནེ་ཁོང་ངི་ཏེ་ནེ་གདུལ་བྱ་ཁོང་ཏེ་ནེ་གདུལ་བྱ་དགེ་སློང་བྱང་སེམས་མང་པོ་འཁོར་ཡོད་ཀྱག། ཏེ་ནེ་ཏེ་འཁོར་གུན་ལ་ཏེ་ནེ་ཁོང་ཡང་མཆོད་པ་ཕུལ་མཁན་ཅིག་ཨིན་ནོག། ཡང་ཁོང་མཆོད་པ་ཕུལ་མཁན་ཅིག་ཨིན་པ་མ་ཟད་ཁོང་ངི་ཏེ་ནེ་པ་ཆོས་སེམས་ཅན་ནང་ཁོང་ཆོས་དང་ཉམས་ལེན་ལ་ཏེ་ནེ་པ་ཏེ་ནེ་མཐའ་གཅིག་ཏུ་ཏེ་ནེ་ངོས་འཛིན་མཁན་དང་ཏེ་ནེ་ཉམས་ལེན་ཅོ་མཁན་ཅིག་ཨིན་ནོག། ཏེ་ནེ་ཞག་ཅིག་ཏེ་ནེ་རྒྱལ་པོ་ཏེ་ནེ་ཁོང་རྒྱལ་ཁང་ལ་སངས་རྒྱས་ཏེ་ནེ་རིན་ཆེན་གཙུག་ཏོར་གཙོས་པའི་ཁོང་གི་གདུལ་བྱ་མང་པོ་དགེ་སློང་ནང་བྱང་ཆུབ་སེམས་དཔའ་མང་པོ་ཞིག་ཏེ་ནེ་ཁོང་རྒྱལ་ཁང་ལ་ཏེ་ནེ་ཞལ་ལག་ཕུལ་ལ་ཧ་ལ་ལེ་ཁ་ཟས་འདོན་ཐང་ཕུལ་ཀྱག། མ་རྒྱས་པ་འདོན་ཐང་། ཏེ་ནེ་ཁོ་དེ་རིང་གཅིག་པོ་ན་ནི་ཞག་ལ་ཏེ་ནེ་ཁོ་མང་པོ་ཏེ་ནེ་ཚོགས་ཕུལ་ལ་ནོག། ཨིན་ནའང་དེ་རིང་ཡང་ཏེ་ནེ་ཁོང་ཏེ་ན་ཕུལ་ལ་ཙོགས་ལ་དེ་རིང་ཡང་ཏེ་ནེ་ཁོང་རྒྱལ་པོའི་རྒྱལ་ཁང་ལ་ཕེབས་བསུ་ཞུས་སེ་ཏེ་ནེ་པ་ཏེ་ནེ་འདོན་ རྒྱས་པ། སྐུ་ཡོན་དེ་ནས་ད་འདོན་ཐང་རྒྱས་པ་དེ་ནས་མཆོད་པ་མ་ཆེན་མོ་ཕུལ་ཀྱག། དེ་ནས་ཕུལ་ལེ་དེ་ནས་སངས་རྒྱས་རིན་ཆེན་གཙུག་ཏོར་གྱི་རྒྱལ་པོ་ལ་དེ་ནས་ལུང་བསྟན་ཅིག་གནང་ཀྱག། ད་མ་ནི་ཉེ་རང་དེ་ནས་པ་ད་ཚོགས་མང་པོ་བསགས་ཧ་ལ་ནི། ཚོགས་མང་པོ་བསགས། དགེ་བ་མང་པོ་བསགས། ཉེ་རང་དགེ་འདུན་མང་པོ་ལ་དེ་ནས་ཉེ་རང་གི་མཆོད་པ་ཕུལ། དེ་ནས་པ་དེ་ནས་ཉེ་རང་ཉིད་ད་མ་དགེ་བ་ཆེན་མོ་བསགས་སུ་ད་ཁྱེད་རང་། དེ་ནས་ཁྱེད་རང་རྟིང་མ་དེ་ནས་སངས་རྒྱས་འོད་དཔག་མེད་དེ་དེ་ནས་ངོ་བོ་ལ་དེ་ནས་སངས་རྒྱས་ས་ནོག་ཟེར་ཁོང་ལ་ལུང་བསྟན་གནང་ཀྱག་རྒྱལ་པོ་ལ་ཧ་ན། རྒྱལ་པོ་ལ་དེ་ལུང་བསྟན་གནང་ཀྱག། དེ་ནས་རྟིང་ན་དེ་ནས་རྒྱལ་པོའི་སྲས་བུ་ཚ་ཨ་ནི་མི་ཤ་རྒྱལ་སྲས་ཨ་ནི་མི་ཤ་ལ་དེ་ནས་དེ་ལུང་བསྟན་པོ་ཧ་གོ་ཀྱག། ཁོང་རྒྱལ་པོ་ན་ཁོ་རང་ཨ་བ་ལ་དེ་ནས་ཨི་ཙོགས་ལུང་བསྟན་ཅིག་ཐོབ་པ། དེ་ནས་ཧ་གོ་ཅིག་དེ་ནས་མ་ནས་རྒྱལ་པོའི་སྲས་མ་ནས་སེམས་ཐད་ཅག་དགའ་པོ་བྱུང་ཀྱག། དེ་ནས་ང་ཏང་དེ་ནས་ཨ་བ་ཞིག་ཨ་བ་ཨ་མ་ལེ་ཞིག་དེ་ནས་མ་ན་དེ་ནས་ལས་ང་ཅན་ཅིག་མ་ནས་ཏན་ཁ་ཁོ་རང་དེ་ནས་འབུམ་གཅིག་གཉིས་ཤིག་འདུག་ཟེར་ན་དེ་ནས་མ་ནས་ང་ཏང་མ་ནས་གང་མ་སེ་ཀ་ཐུག་པ་མེད་མ་ཐུག་པ་འགྲུལ་ཅེས་ཡོད་མིན་ད། འོ་དེ་ཙོགས་ལ་ད་དེ་སང་དེ་ནོག་པ་ད་ཁོང་ཨ་བ་ལེ་སངས་རྒྱས་ཤ་ཞིག་དེ་ཙོགས་ལུང་བསྟན་གནང་ན་དེ་པ་དེ་ནས་མ་དེ་ནོག་པ་དེ་སང་དེ་ནས་མ་ཐུགས་དགའ་ཤ་ཞིག་ཡིན་ནོག། དེ་ཐུགས་དགའ་དེ་ནས་ཁོང་དེ་ལ་དེ་ནས་ཁོང་རྒྱལ་སྲས་དེ་ནས་སེམས་ཅན་མཐའ་ཡས་པ་མང་པོ་ཞིག་ཁོང་གི་ཡུལ་ལ་ཡོད་མཁན་ནི་དེ་ནས་སུ་ལ་དེ་ནས་བསྟེན་ས་མེད་ན་ཟ་ས་མེད་འཐུང་ས་མེད་ཉལ་ས་མེད་དེ་ནས་སེམས་ཅན་མང་པོ་ཞིག་ཁོང་དེ་ནས་མཐོང་ཅིག་དེ་ནས་ཁོང་པ་སྙིང་རྗེ་ཆེན་པོ་ཞིག་ཁོང་རྒྱུད་ལ་འཁྲུངས་ཀྱག་རྒྱལ་པོའི་སྲས། སྙིང་རྗེ་ཆེན་པོ་ཅིག་འཁྲུངས་པ་མ་ཟད་དེ་ནས་ཁོང་གིས་དེ་སེམས་ཅན་མང་པོ་ལ་དེ་ནས་ཁོང་གིས་སྦྱིན་པ་མཛད་ཀྱག་ཧ་ལ་ལས་ཁར་ཇི་བཏང་ཅ་ཅི་བི་བཏང་ཅ་བཏང་ཚེ་དེ་ནས་ཁོ་རང་སེམས་ནང་ཁོ་ལ་དེ་ནས་ཅི་བསམ་ཡ་དེ་ནས་ད་ང་རྟིང་མ་དེ་ནས་ང་དེ་ནས་དེ་ཙོགས་སེམས་ཅན་མཐའ་ཡས་པ་མང་པོ་ཞིག་ལ་དེ་ནས་ང་དེ་ནས་ཆོས་བསྟན་ཅ་དང་ཁོང་གྲོགས་བཅོ་ཅ་དང་གྲོགས་བཅོ་བཅོ་ཡིན། ཧ་ལ་ལས་དེ་ཚང་མའི་སྐོར་ལ་དེ་ནས་ང་པ་དེ་ནས་ཕན་ཐོགས་ཆེན་མོ་བྱ་དེ་ཐར་པའི་གོ་འཕང་ཐོབ་པར་བྱེད། དེ་ཙོགས་ཤིག་བློ་ཞིག་སྐྱེས་ཚེ་དེ་ནས་ཁོང་དེ་ནས་སངས་རྒྱས་རིན་ཆེན་གཙུག་ཏོར་གྱི་མདུན་ལ་སྐྱོད་དེ་དེ་ནས་ཁོང་གིས་སྐྱབས་འགྲོ་གི་དེ་ནས་འདོན་པ་ཞུས། སྐྱབས་འགྲོ་ཡི་འདོན་པ་ཞུ་བ་མ་ཟད་དེ་ནས་ཆོས་མང་པོ་དེ་ནས་ཁོང་གིས་སངས་རྒྱས་ཀྱི་དྲུང་ན་གསན་པར་མཛད་ཀྱག། དེ་ནས་ཁོ་རང་གིས་དེ་ནས་དམ་བཅའ་ཞིག་བོར་ཏེ་ཧ་ལ་ལས་དམ་བཅའ་ཞིག་བོར་ཀྱག། ང་དེ་ནས་རྟིང་མ་དེ་ནས་པ་དེ་སེམས་ཅན་མཐའ་ཡས་པ་མང་པོའི་འགྲོ་དོན་རྒྱ་ཆེན་པོ་ཧ་ལ་ལས་འགྲོ་དོན་རྒྱ་ཆེན་པོ་དེ་ནས་པ་སེམས་ཅན་མང་པོའི་དེ་ནས་ཨེ་ནས་ཐར་པ་ཐོབ་པར་བྱེད་པ་དང་སངས་རྒྱས་ཀྱི་གོ་འཕང་ཐོབ་པར་བྱེད་པར་ཤོག། ཅི་གི་ཡིན་ཤོག་ཟེར་བ་མ་ཟད་ང་བཅོས་ཧ་ལ་ལས་ང་ཨི་ཙོགས་བཅོས་བསམ་ཚེ་དེ་ནས་ལྷག་བསམ་གྱི་བསམ་པ་ཆེན་པོའི་ངོས་ནས་དེ་ནས་ཁོང་ཨི་ཙོགས་དེ་ནས་དམ་བཅའ་ཆེན་པོ་མཛད་ཀྱག། དེ་དམ་བཅའ་ཆེན་པོ་མཛད་དེ་མ་ཟད་དེ་ནས་ད་ཁོང་གིས་དེ་ནས་མཛད་དེ་དེ་ནས་ཁོང་ལ་མཚན་པོ་ཅི་ཐོབ་ཀྱག་ཟེར་ན་སྤྱན་རས་གཟིགས་ཟེར་ཧ་ལ་ནས་འཕགས་པ་སྤྱན་རས་གཟིགས། སྤྱན་རས་གཟིགས་ཟེར་ན་སེམས་ཅན་མང་པོ་ལ་དེ་ནས་སྤྱན་ཟེར་ན་པ་མིག་ཟེར་ནོག་པ། སེམས་ཅན་མང་པོ་ལ་གཟིགས་མཁན། སྡུག་བསྔལ་དང་ཅི་ཡོད་ན་སེམས་ཅན་རེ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 ་སྡུག་བསྔལ་ལ་དེ་ནས་གཟིགས་མཁན་གཟིགས་པ་མ་ཟད་དེ་དོན་མཛད་པ་སང་དེ་ནས་ཁོང་ལ་སྤྱན་རས་གཟིགས་ཟེར་ར་ནོག། དེ་ནས་ང་ཏང་དེ་ནས་ད་དེ་ནས་ང་ཏང་དེ་ནས་བར་བར་ལ་དེ་ནས་ཁ་ཡོང་མི་དང་སེམས་ཅན་ནི་དོན་ཁོ་རང་པས་ད་སེམས་ཅན་སྐྱོ་མོ་ཚང་མ་ཁོ་རེ་པས་དེ་ནས་པ་དེ་ནས་འདི་ཡོང་མི་དང་ཡ་ཏོ་བཅོ་མཁན་ཁོ་ཡང་སྤྱན་རས་གཟིགས་ཆུང་ཅིག་གྱུར་ཏེ་ན། ཡིན་ནའང་སངས་རྒྱས་གྱུར་ཏེ་མ་ན་ཡང་ཁོ་སྤྱན་རས་གཟིགས་པ་ཁོ་སངས་རྒྱས་པོ་ཟེར་ཡང་སངས་རྒྱས་འཕགས་པ་སྤྱན་རས་གཟིགས་གྱུར་ཅན་ལ་ཁོང་སངས་རྒྱས་ཀྱི་གོ་འཕང་ཐོབ་མི་ཡིན་ནའང་ཁོ་སྤྱན་རས་གཟིགས་ཆུང་ཅིག་གྱུར་ཏེ་ནོག། ངེད་ཅག་གྱུར་གལ་ཏེ་ང་ཏང་སང་དེ་ཙོགས་ཤིག་བཅོ་ན་དེ་ནས་ཏན་ཏན་ང་ཏང་སྤྱན་རས་གཟིགས་ཆུང་ཅིག་ང་ཏང་གྱུར་ཏེ་ནོག་ཧ་ལ་ལས་མེད་ན། སྤྱན་རས་གཟིགས་ཆུང་ཅིག་གྱུར་ཏེ་ན་སངས་རྒྱས་མ་ནོག། ཡང་ངེད་ཅག་ཡང་ད་ང་འཕགས་པ་སྤྱན་རས་གཟིགས་གྱུར་ཏེ་ངའི་སྐུ་ཡིག་བཞེངས་སེ་དེ་ཙོགས་ཟུར་མ་ཟེར་ཡིན། ཡ་ད་ཡང་དེ་ནས་ཡང་སྤ་ཟེར་དེ་ནས་ད། དེ་ཡིན་ནོག། དེ་ནས་དོན་དག་གཙོ་བོ་དེ་ནོག། སྤྱིར་བཏང་དེ་ནས་འཕགས་པ་སྤྱན་རས་གཟིགས་ཀྱི་དེ་ནས་ལོ་རྒྱུས་མ་ཆེན་མོ་ཡོད་ཀྱང་། ལོ་རྒྱུས་རྣམ་ཐར་མ་རྒྱ་ཆེན་མོ་ཡོད་ཀྱང་དེ་ནས་དག་ས་ང་སང་དེ་ནས་སྤྱན་རས་གཟིགས་ཀྱི་འཕགས་པ་སྤྱན་རས་གཟིགས་ཀྱི་ལོ་རྒྱུས་པོ་དེ་ནས་ངས་ མ་དེ་ནས་ཞིབ་ཚགས་པོ་ཅིག་ཧ་ལ་ལེ་མ་གཏིང་ཟབ་པོ་ཅིག་ཌིབ་ཕུ་ལི་ཟེར་ནས་ཌིབ་ཟེར་ནོག་ཅི་ཟེར་ནོག་ད་ཨང་རེ་ཟི་ཀ་ན་ཙོགས་ཤིག་ཟེར་ན། དེ་ཙོགས་ཤིག་དེ་ནས་ངས་བཙལ་ཅེས་སི་དེ་ནས་བརྩོན་འགྲུས་བཅོས་པིན། དེ་ནས་ངས་དེ་ནས་མང་ཆེ་དེ་ནས་ངས་དེ་ནས་ཡུ་ཊུབ་པའི་ནང་ཁུལ་ན་དེ་ནས་བཙལ་ཅེས་སི་དེ་བཅོས་པིན། དེ་ནས་དག་ས་ཚུགས་པ་དེ་ནས་ང་རྒྱལ་ལེགས་པར་མ་རྙེད་ཧ་ལེ། དེ་ནས་དེ་ཕི་ཡ་དེ་ནས་རྟིང་མ་ནས་དེ་ནས་ངས་ཡང་དེ་ནས་དེ་སང་མ་རིག་དེ་ནས་འཕགས་པ་སྤྱན་རས་གཟིགས་ཀྱི་དེ་ནས་ཁོང་གི་དེ་ནས་རྣམ་ཐར་ཨི་སང་རྒྱས་པ་རིག་དེ་ནས་ང་དེ་ནས་ཐོབ་ན་དེ་ནས་ཏན་ཏན་ངས་དེ་ནས་ཡང་བརྙན་ཐུང་ཅིག་སོ་མ་རིག་ཁུར་ཏེ་ཏན་ཏན་ཡོང་ངེ། དེ་ནས་དག་ས་དེ་ནས་ད་ཅི་ད་འཕགས་པ་སྤྱན་རས་གཟིགས་ལ་དེ་ནས་དག་ས་ང་ཏང་ནི་གསོལ་བ་བཏབ་པའི་འདུག་ཅེས། དེ་ནས་ང་ཏང་སྙིང་ནས་སྙིང་ནས་སྒོམ་ཙ་ན་དེ་ནས་འཕགས་པ་སྤྱན་རས་གཟིགས་སྒོམ་ཅེས་པོ་དེ་ནས་ཕུའི་རྣམ་པ་ཅན་ནི་འཕགས་པ་སྤྱན་རས་གཟིགས་ཡིན་ནོག། དེ་ན་ཙོགས་ལ་དེ་ནས་ཕྱིའི་རྒྱལ་ཁབ་ཧ་ལ་ལེ་དེ་ནས་ཡང་རྒྱ་མི་ཅའི་ན་ན་དེ་ནས་ཤར་ཨི་ཁོར་ལ་དེ་ནས་ཕལ་ཆེར་ད་སྤྱན་རས་གཟིགས་མོའི་རྣམ་པ་ཅན་ཅིག་དེ་ནས་ཁོང་གིས་ཁས་ལེན་ན་ནོག། དེ་བོ་ལ་ཡང་རྣམ་ཐར་དང་དེ་ནས་ལོ་རྒྱུས་དང་མང་པོ་ཡོད་དེ་ནོག་ཧ་ལ་ལེ། ང་དེ་རིང་དེ་ནས་ཁོང་བུ་ཚའི་རྣམ་པ་ཡིན་པ་ལའང་ལོ་རྒྱུས་དང་དེ་རྣམ་ཐར་མང་པོ་ཡོད་དེ་ནོག། དེ་ནས་རྟིང་མ་དེ་ནས་དག་ས་དེ་བོ་མང་པོ་ཞིག་བཤད་ན་དེ་ནས་ཡང་བརྙན་ཐུང་པོ་མང་པོ་བྱེད་འདུག། དེ་ནས་ཡང་བརྙན་ཐུང་གཉིས་པ་ཞིག་དེ་ནས་ཁུར་ཏེ་ང་ཡོང་ཡིན། དེ་ནས་དེ་ཀ་དེ་ནས་རྗེ་བཙུན་དེ་ནས་འཕགས་པ་སྤྱན་རས་གཟིགས་ཀྱི་དེ་ནས་བརྙན་ཐུང་དེ་ནས་མོའི་རྣམ་པ་ཅན་དང་དེ་ནས་མ་ཎི་ཨོཾ་མ་ཎི་པདྨེ་ཧཱུྃ་ཟེར་ནས་ང་ཏང་ཞག་ག་བཏོན་ནས་འདུག་ག་ནི་དེ་བོ་ལ་དེ་ནས་དོན་དག་མ་ཎི་དོན་དག་ཉུང་ངུན་ཅིག་རོབ་རོབ་ཅིག་དེ་ནས་ང་ཤ་ཏན་དེ་ནས་དེ་བོའི་བརྙན་ཐུང་པོ་དེ་ནས་ང་སྟེང་ན་དེ་ནས་མགྱོགས་པ་ཕུལ་ཡིན། དེ་ནས་ཉེ་ཆ་ཚང་མ། དེ་ནས་ད་ཙོགས་ལ་དེ་ནས་ད་རྗེ་བཙུན་སྒྲོལ་མའི་དེ་ནས་བརྙན་ཐུང་པོ་ཐུང་ངུན་ཅིག་མ་ནི་མེད་པིན། དེ་ནས་ཡང་དེ་ནས་རྗེ་བཙུན་སྒྲོལ་མའི་བརྙན་ཐུང་མང་པོ་ཞིག་དེ་ནས་ང་མཉམ་པོ་ཡོང་ཡིན། དེ་ནས་ཡང་རྗེ་བཙུན་སྒྲོལ་མ་ཁོ་རེ་ཡང་བརྙན་ཐུང་ཀྱང་ཁྱོང་ན་དེ་ནས་ཡང་ཉེ་ཆ་ཉན་མཁན་ལ་ཡང་བོ་རིང་ཟེར་ན་མིན་ན་ཡང་དེ་ཙོགས་ཆ་སྲིད་པ་ནོག་བསམ་སྟེ་དེ་ནས་ང་རང་འཕགས་པ་སྤྱན་རས་གཟིགས་བརྙན་ཐུང་ཅིག་ཐུང་ཐུང་ཅིག་ཞུས་པིན། དེ་ནས་དེ་ན་ཡིན། དེ་ནས་ཡ་ཇུ་ལེ། དེ་ནས་ཚང་མ་ལ་དེ་ནས་མ་ཐུགས་རྗེ་ཆེ་ཞུ་ཡིན། དེ་ནས་ཡང་རྟིང་མ་དེ་ནས་བརྙན་ཐུང་སོ་མ་རེ་མཉམ་པོ་མཇལ་ཡིན། མ་མཇལ་ཚུགས་པ་ཉེ་ཆ་ཚང་མ་དེ་ནས་ཐུགས་བདེ་མོ་དེ་ནས་ཉེ་ཆ་མ་བདེ་མོ་བཅོས་ཤོག་ཟེར། དེ་ནས་ཡང་དེ་ནས་འཕགས་པ་སྤྱན་རས་གཟིགས་ཀྱི་དེ་ནས་བརྙན་ཐུང་གཉིས་པ་ཅིག་མཉམ་པོ་དེ་ནས་མཇལ་ཡིན། ཡ་ཇུ་ལེ།